အားလုံးပဲမင်္ဂလာပါရှင်။အေးချမ်းမြန်မာ YouTube Channel နဲ့ပရိသတ်များအားလုံးကိုပြန်လည်လို့ကြိုဆိုပါရစေ။ပရိသတ်တွေအတွက်နေ့စဉ်နေ့တိုင်းမှာစိတ်ဝင်စားဖွယ်ရာကောင်းနေဇလံကောင်းများစွာကိုတစ်နေ့တစ်မျိုးမယိုးရအောင်တင်ဆက်ပေးနေပါရစေ။ဒီနေ့မှဆိုရင်လေစိုင်းဆရာသူတီတီတက်ထွန်းမြင့်ရေးသားထားရီအပေရွာတို့တစ်ခေါက်ဆိုတဲ့ဇလံအစအဆုံးကိုတင်ဆက်ပေးသွားမှာဖြစ်ပါတယ်။ဟုတ်ကဲ့ပါရှင်။တင်ဆက်မှုမစတင်ခင်ကျွန်တော်တို့ရဲ့ Channel ကို Like and Subscribe လေးလုပ်ပြီးပြုတောင်းဆိုချင်ပါတယ်ရှင်။တလက်စရီဘီနာကနိုတီခေါင်းလောင်းလေးကိုလည်းနှိပ်ထားပေးပါရှင်။ဂျေစုတင်ပါတယ်တင်ဆက်မှုစတင်ပါပြီရှင်။ရုတ်တရက်ပြောင်းလဲသွားတဲ့ကောင်းကင်ပြင်မျက်နှာကိုကြည့်ရင်စိတ်တောင်းတွေးပြက်သလိုခံစားလိုက်ရတယ်။ကောင်းကင်ပြင်ကြီးပြားလဲကြည်လင်နေရမှညူမောင်သွားတယ်။လေကလေးပထမတော့ညှင်းသွေးသွေးရှိတယ်။ဒုတစီချက်ချင်းလေကကျန်းလာတယ်။လေကကျန်းလာတယ်။လေကကျန်းလာတဲ့ကဲ့သို့ညင်သက်နေသည့်ရေပြင်သည်လည်းလှုပ်ခတ်လာတယ်။ကြည်စန်းကနဦးကောင်းကင်ပြင်ဟာကြည်လင်နေရာမှညူမောင်သွားပြီးလှိုင်းကြက်ခုတ်ကလေးတွေကလည်းလှိုင်းလုံးကြီးတွေဖြစ်လာတယ်။တဝုံဝုံနဲ့လှိုင်းတွေကပေါင်းမင်းခတ်နေပြီးတို့နေပင်မထင်မဲမိုးကလည်းဘောခနေရွာချလိုက်တယ်။အခုတော့မိုးရွာပုံဟာခုတစ်မျိုးတော်ကြတစ်မျိုးဖြစ်ခဲ့တယ်။ကောင်းကင်ပြင်ကပြလွင်နေရာမှညူမောင်သွားပြီးမိုးကလည်းပထမဖွဲဖွဲရွာခဲ့တော့လေချက်ချင်းသဘောထားပြောင်းသွားသည်လားမသိ။ဝုံဝုံတိုင်းတိုင်းရွာချလိုက်တယ်။ဟုတ်ပါဝုံဝုံတိုင်းတိုင်းနဲ့ကြံတန်းစွာရွာလာတယ်မိုးရွာလေပါသလိုမိုးထစ်ချုံတံမှာပါလာပြီပြီးတော့လျှက်နယ်လျှက်ပန်းတို့ကလည်းပြိုခနေပြက်ခနေနဲ့ကိုကျော်မိုးရွာလေတိုက်ပုံကတိတ်ပြီးတော့ကြောက်စရာကောင်းနေလို့မောင်စိန်တောင်းကပြောတယ်မောင်စိန်တောင်းကိုကျော်တို့နဲ့အတူပါလာပြီခင်မင်းကကြောက်စိတ်ကြောင့်မျက်နှာငယ်လေးနဲ့ဖြစ်တယ်ကြောက်လဲကြောက်နေတယ်ရေပြင်ကျဲလေကလေးပေါ်မှာသူ့ဘလို့နေရမည်ကိုမသိပြီတတိတော်ရှိစီနော်ပင်လေဝင်ရင်ဒီလိုအနေကတော့ကြုံရစမြဲပဲဒါတော့ကျွန်တော်တို့သိပါတယ်ကျွန်တော်ကြောက်တာကလှေမှောက်သွားရင်ဘလို့လုံမလဲရေကူးပြီးအသက်ရှင်အောင်ကြိုးစားရမှာပေါ့ခင်မင်းကတက်ပြင်းကိုဟင်းခနေချရီကိုကျော်နဲ့မောင်စိန်တောင်းကစိတ်ကိုထိန်းကတတိနဲ့နေတယ်ခတ်တာကတဖြည်းဖြည်းနဲ့မိုးကရွာနေသလိုလေချမ်းနေတယ်လေကဝုံတိုင်းကျဲတိုက်ခတ်နေသလိုမိုးရွာလေချမ်းနေလှိုင်းလေကလည်းကျမ်းမအဲ့ဒီအချိန်တဝဝတဝုံဝုံနဲ့လေကတစ်ချက်တိုက်လိုက်သလိုလှိုင်းလုံးကြီးကဝုံခနဲ့လှေကိုဝင်ဆောင်လိုက်သဖြင့်လှေကလှိုင်းလုံးနဲ့ရိုက်ခါခါထွက်သွားပြီတို့နေပင်လှေပေါ်မှာရှိနေတဲ့လူတွေလွင့်စင်ကျသွားပြီမိုးရွာလေတိုက်နေသလိုလှိုင်းကျန်းတွေကလည်းလွင့်နေသဖြင့်သူတို့သုံးဦးစလုံးကတောင်းကနင်းဖြစ်ကုန်နေကြီးမားသောလှိုင်းလုံးကြီးတွေကြားမှာကူးခတ်ရင်းလူတွေလွင့်သွားပြီတယောက်တစ်ကွဲဖြစ်သွားပြီခတ်တာကခင်မင်းဟာတန်ငါအလုတ်လုံနေတော့လေရွေးကူးကြွန့်ကျင်သူမဟုတ်ရေကြောက်သူဖြစ်တယ်။ဒါကြောင့်တကယ်ဒုက္ခကြုံတဲ့အခါကြောက်စိတ်ကြောင့်မိုးတဲ့လေတဲ့ချွေးပြန်လာပြီးအကယ်၍ခင်မင်းသည်ပြင်ချက်တစ်ခုသာမတွေ့ခဲ့ရင်အနိစ္စသဘောနဲ့ကိစ္စချောမီလာမသိ။ယခုလှိုင်းလေငြိမ်သွားပြီလှိုင်းလေငြိမ်သက်သွားတော့ခင်မင်းမောနေပြီဖြက်ခနဲတတိဝင်လာပြီဖြစ်တယ်။ဒီတော့သူ့ကန်းတနေရာသို့ရောက်နေပြီသူ့အနီးမှာကိုကျော်မရှိတော့သလိုကိုစိန်တောင်းလဲမရှိတော့သူတယောက်ထဲဟင်ငါဘယ်ရောက်နေလဲဒီနေရာကိုငါမရောက်ဘူးပါဘူးသူတို့ကိုဘယ်ရောက်သွားပြီလဲငါဘာဆက်လုပ်ရမလဲသူစဉ်းစားရင်ကမ်းပေါ်သို့တက်ခဲ့တယ်ဒီအတိုင်းရက်နေရွေးလဲမဖြစ်သဖြင့်ဆက်လျှောက်ခဲ့တယ်တော်ရန်တစ်ခုကိုတွေးခဲ့တယ်သူတော်ရန်ကိုဖြတ်ခဲ့တယ်တော်ရန်ဟာရှေလျားတယ်တော်တို့သည်စိတ်ညိုနေတယ်တော်တွင်သို့ဖြတ်လျင်ကြီးငှက်တာရကာတို့ရဲ့အော်မီတန်ကြားရတယ်အဲ့ဒီလိုနဲ့ခင်မင်းတော်ရန်ကိုလွန်ခဲ့တယ်။တော်ရန်ကိုလွန်တော့ရွာတရွာကိုတွေ့ရတယ်။ရွာကရွာတန်းရှိဖြစ်တယ်။အင်ဂျီကလည်းများပါ။တစ်ပင်ကြီးများရှိပြီးခက်လက်ဝေဖြာနေတယ်။ခင်မင်းရွာထဲသို့ဝင်ခဲ့တယ်။အဲ့ဒီလိုနဲ့ရွာလေလမ်းတစ်ဘေးရှိအိမ်တအိမ်အနားသို့အရောက်သူ့မိန်းကလေးတဦးကိုတွေ့လိုက်ရတယ်။ဒီအခါသူများစွာအံ့ဩရတယ်။သူခင်မင်းစိတ်ထဲတစုံတစ်ခုသောခံစားမှုကိုခံစားရတယ်။သူမြင်တွေ့လိုက်ရသောသူအတွက်ဖြစ်တယ်။သူမြင်တွေ့လိုက်ရသောသူကသူအလွန်ချစ်ခဲ့သောသူဖြစ်တယ်။သူအမည်ကတွဲ့တွဲဖြစ်တယ်။သူဟာတွဲ့တွဲကိုတွေ့ရတော့စိတ်ထဲမှာဇဝေဇဝါလေးဖြစ်သွားတယ်။မယုံကြည်နိုင်လောက်အောင်လဲခံစားရတယ်။ဘာကြောင့်လဲဆိုတော့တွဲ့တွဲဟာသူချစ်ရသူသူတို့နှစ်ဦးလက်ထက်ခါနီးမှာတွဲ့တွဲဟာပိုးထီတေဆုံးသွားခဲ့တယ်။ယခုသူတွဲ့တွဲနဲ့ပြန်ဆုံရပြန်ပြီ။တွေ့တွေ့တေရွာကပြန်ခဲ့သည်လားတွေ့တွေ့ရတော့သူ့ကိုမတွေ့သည်တင်းငိမ်စွာရှောက်သွားနေစေခင်မင်းတွေ့တွေ့နောက်သို့လိုက်သွားပြီး
对对，是嘛，背下来的。对，对对，都站那大大靠来的，都也靠在那一头。对对，个都我是看你进来的。对对，过来嘞，按我大王家的，这按着我呢。嗯，过去。站站大大靠来比，前面俺那都小哪里？过去耶，对路边送下为侬，对王大来大路标的。这屋那个这屋。见那油鸭耍手跟他呀嘛，这乌狗这乌见那耍吹破来的，过去耶，对对路骷髅变松鸭没路么听木，啊骷髅变松鸭了对完大的，对，对么对有喏，对，对大比输了，哎么不喏，对对呀偏比，给娃过去耶，完那是阿里对么你娃呢，对路变松喏，飘飘你呀懊恼路飘的，对耶。对对个，说也阿勒玛西勒印度考大哩。对对个，过去咪阿龙地下七度撇皮，妈庙里咪地松多罗，心里昂阿呆瑞吉平昂看啥样哩？结果妈庙里咪变松样罗，玩打表选样哩。嫂嫂个立即母鸡加皮，阿帮阿婆瑞呢乖样罗，只乖阿爷阿得老，七度对对呢变松样罗，真呢表选样哩。对对阿勒都我刚说七表最美哩。见那油鸭说：“表叔给的，对对个，过去不露皮皮，只要拉拉来人露眉的。开门啊，就我将送我表表人，好的，对对。啊，啥搞到第六皮鸭的一段什么高木？啊，可对对那边送鸭到第六将对皮皮开鸭拉过来，过去见那的，过去对对我们快步，得得龙表表你了没？对对嘞，表人们好拉露眉来的。”过去耶，不露米来打嘞，对对呀，过去我，阿达老吃开呀对吧？对对嘞，过去我们亏钱嘛不？诈骗过去我们亏咋弄？谁查吧过去耶？这五个这五件那啥推牌来的？比如都罗那五哈，见那有押金，七千呢，表么收难给呗？开门撇开呢，拦路给的，当初嘛你为那嘛撇的，把文件得扣嘛，阿林阳路过票呗？阿毛诺就要拉哩，你也要为带你的。阿看那都哩，阿毛我就问啥表皮撇的，对对个没应那边嘛，太阳阿拉偏你的。哎哩一千，拉家嘿拉家嘿路，阿边我口袋咋样的？阿边我拖起来着，路奥吉拉那边，这送这屋啊，奥黑你那个对的，对对个隔壁个呀，阿位阿啥来的？开门把都来几杯，你给欧诺，对对都给啥利息的路？当然，欧美路标的，把给啥嘞？别多买来路开明啊，美的，没地接买来过去，过去那些以前那爱你给吧，对路变了嘛吧？对对哈，爱的路标比，偶尔啥物事，比如路欧脑都变来多咋的，路欧只越个脱多的，爱的路路里脱多咯，这越龙对谁多的？阿毛呢对谁母啊？技术你的，爱的路呢？伢个要开比，伢公路钱我比比送给的。都来爱的路呢，一票多的。奶奶看你养起文了哪里，养起文了钱呢一多，开门努他开的路，对对呢，抓大瑞哈偏要哪里？阿龙啊，老师啊，老老家的，呀，对路别多咋啦嘞？开门啊，没人，阿江西路不过去耶，把路对接你啦嘞？过去一上来吧，过去我不都嘛都看嘛，别话不路标的，对对是家收了，开门得边我查来的。妹妹我都看没被满地道嘞，都没见奶奶。这月老奶奶，六欧金没瞧嘞，月家脱多皮，我立马变拉的马巴嘞。大家一张的苦片没，第一张我都递进嘞。没到嘞，对对个没皮肤，伢说对对肉的大，月马脱多咋的马真伢么好，你人撇的。第六代个这月老啦，都个妹妹伢罗没米罗，大妹妹苏三木罗送撇来的，没瞧伊，哪吒嘿。拉家路靠咱包拉的路，对对个阿爹来多的。第二咯，伢阿多你那里，没一陪一毛毛先给的。说的钱你给来几的？说的嘛不都嘛不对？这月龙多咋啦？偏没路地来的？这月龙多咋啦呗？都路别多咋啦嘞？都过都没到嘞，偏没伢个。阿里路呢？这伢讲给的，都个伢把这月龙多的个地到嘞，都个没没容，都个人阿偏上没路送偏来的。拉扎嘿，拉扎嘿！努索都个通身一带，你为母丘达呢？耍的来个努索的，努索达呢？一丢耍达瑞一咻咻，一女马出卡，
นู้สอดูเนี่ยดูยาเปลี่ยนตัวถอดตัวเลยเขมีหาตัวเจ็บเจ้าท่าเลยทำไมงูซาบีคิดจะมีไม่หนีเลยตู้สีเทม่าที่เนี่ยตัวเจ้ากิสาโกซูซาเมลูส่งเพียร์ท่าเลยปัตมาตะขาตู้ซูซามุตคู่กับพิวเกเลยอาชามูมหูชัวเรียมาลูอันยาสู้เวตัวจ้าดีมาแมนโดเลยอากงลงตัวดีละแต่ชุดตัวตัวดีละตียันเพียร์เลยตู้ซูซานจีเดียค่ะชัวเรียมาเตยมามาเจเมชัวลงจ่อตัวเรลูตียาเลย ชัวเรียมาตั้งเงี้ยแต่จีนี่ดูมีอาจารย์เกิดมาชีวชัวลงจะมูชูเลยทว่าตัวปีมูเลยมาเปลี่ยนลาจ้าเช่นดีทุจริตมาอันมันเช่นเดียวพอลูทุจริตมูหูดีมั้ยดีถ้ากูตู้ซูซามูส่งเพียเคเลยที่กันนี่เป็นตู้ซูซานอเมย์ยังหาตัวพี่เป็นนักสังหารีย์ยังตะกงเชิงลงยาวโตตู้เอ็งอันนี้ทว่าเคเลยตัวตัวนี้ยาวตัวยาวดารีอุติทว่าตัวที่นับภาษีตู้เชียวเคเลยอัตโตจ้าจ้ากิลิชามีโดอเมลี่ จ้าบ้าบีอ๋อเจ้าหนูอัตตานี่กูจ้างยาตัดผิวตู้อันอ๋อที่หลังตัวตัดลูอัตตาลายาปัตตุจีนน่าสนใจดีอัตตาหากบ้านยังเอาสีมาเพื่อดีตู้กบ้านยังน่าตู้ก็ขาดจีเลยดีที่จะเข้ามีเงินงบปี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 เพื่อตั้งสวัสดิ์ตัวยาดีจีมาดอกคุยจีริกาลูรีโกซานี่ตีมีเงินเพื่อดีอ่ะชัวก้ามันพินิดอกคุยจีมีอาเบก้าลอยยันพินิดดีทวีเมลลุติมิชิมาลอยมาตุยคุยซาแค่นี้ยาดี ตัวหาจีนจีนสู้ยงนาตโลคุยซาแค่เนียตัวมีดีตัวตัวรู้ยาตัวยาตามีอาเช่นนี้รับเช่นดีตัวรู้กับปารีเลยพอรู้เช่นตาเลยรู้เส้นซาเลยเอรีน่าตัวหายาตัวเปลี่ยนเกเรมันเอามือเต่าเลี้ยงยาตัวตัวตัวเนียยาตัวยาตาหรือเปลี่ยนลาจาเลยตัวรู้อารมณ์หาจีนรู้ชวนเปลี่ยนใจเลยตัวตัวอยากเข้มงวดด้วยรู้โอเคยังก็เอพี่เอลาโลมีเดเอมียาวาบุตัวเอเอมียาโลอพยพทัวจีโร ตอนนี้ยามาทุสันเนี่ยเพียบเพียบด้วยอยู่ด้วยอะไรตัวตัวยาตัวกูจีบีพามีตัวเกลือเลยกูคิงลูมีเดแต่ชาวเราไม่เข้าเป้าตัวเองก็ไปยังเอาก้าเจ้าตะคูเดมาลูรีคุยสาแค่ในยาเรียงเว็บบอตัวเองลูเปียวเลยจ้ะตัวตัวมีนากว่าคะแนนเพียบตัวเองกูคิงตัวกูตัวลาลูมีเดตัวกูมาตัวบีเมที่คุยสาแค่ในยาเรียงลูรีฮะตัวรู้ว่าตาลูสุราตีเดกูคิงกูเปียวมาตัวเองตัวรู้ที่ลูพับเชลูเพียในยาเราเลย ที่เราตัวเองก็ตบีมองกูเห็นคะแนนชาบีเนี่ยเลยเว้ยเนี่ยกูเข้มงวดจริงปีรอมาเขาเด็กกูเข้มแต่หากตัวเองรู้ว่าตาหรือเปล่าตัวเลยป่าเลยป้าตัวมาเล่นเชื่อมกูเข้มตัวหากกูเข้มสนิทมันไปไหมเต็มลงปีเดียวไปนี่สัญญาคำจิตจับเพราะว่าเจ้าหนี้ยาเลยนี่มาลูดาลูกคันซาเปียวเชื่อหนี้ยาไปไหมยังสู้กูเข้มด้วยกันเนี่ยตัวปีคุยซาแค่หนี้ยาเลยโอ้ตัวเอง ที่เราโกเคมีสู้ยงตัวเลยนี่แหละมันนิวโนวีตัวก็ลูดาพี่ตัวลูตัวเองก็นี่สัญญาคันแต่สิ่งที่เยาว์ว่าเจ้าเนี่ยดูเพราะว่าเจ้ามาดูจ้าบีเคมีงาตัดเป็นใช่บีกูตัวเองชิบารีตาบีแม่ตัวเนี่ยโกเคฮะเพราะว่ามาดูจ้ารอตัวมันนี่ติดตัวลูกโกเคเลยมันนิวโนวาบูโกเคงูคุณลูกปะโกเคพี่มียาสิตัวลูกพี่ตัวเพียงตัวเองก็ไม่ยืนเลยเว้ยเนี่ยโกเคมีงูจีบี คนเราปาร์เรกโกเคเย่โกเคงูตัวชิบิเม่เพราะว่ามาดูรอจีบิวบุคคลตัวตีวารีตัวมาตายยาเปล่าพี่มาโกเคโกเคยังโกพี่ยาวเย่ตัวเพราะว่าเจ้าลูกพ่อยาเสียรอรีสีมาส่งแก่อเมียไปเว็บบีบ้าโกเคงกูดูพี่ตัวเมียอเมียเว็บบีเย่ตัวเจ้าลูกยามาวาลูพี่เร่เสียใจว่าตัวเย่โกเคงกระดิบบีบารีเอรีน่าโกเคเมียเปลี่ยนเกเรตัวเนี่ยยาวดารีกาชวนที่ที่ไล่ปูปีจารี ตัวหาตัวเองยอมพี่ดีแล้วอาจารย์พี่ยังแก่ยามาไม่จำมีมิมิเย่ใช่ว่าตัวพี่ยังเขยดีก็เขมีหาในสัญญาคำเช็ดดีแต่สิ่งที่เยรีกูกูรันตุ้มมีแก่ยาตัวพี่ลูตัวรู้ยึดเจ้าเขาเจ้าอย่างที่เรามูเล่พี่เขยดีถ้าเจ้ากูเขมีหาชัวตัวพี่ยังเลยตัวมาเลยที่อาจารย์กูตัวอ่ะมูกูพิวยตัวเนี่ยจะกว่าพี่จ้าจู่อ่ะอเมียไปเว่ยเขยดีสิ่งเกิดตัวเป็นกูเขมีกูรันเลยลูกบ่าวลูกบ่าวเจ้าอย่างตัวพี่ ลูกว่าเจ้างูส่งอ่ะตาตาหน้าบางตัวเวงเกเรงก็เขมีหาพ่อหนูเว็บบีรออัตตาเลยมาสาโรงเตตีเตยวัดดูกูตาสาวีอาจารย์สระน้าเนี่ยพี่สงสารนี่เกตพี่อาจารย์สระน้าพี่สงดูอพี่เทียนสาเร่ปกูจะอุพี่เคลีเร่งโอเควะสิที่นี่จะมาดูยี่อีเจมยามาอยู่จุดชนียานี่เต็มสับปีเกเรงสายเสียตุเตตีตัดทอมีสีตาทารี
အပေရွာတို့တစ်ခေါက်ဆိုရီဇလန်အစာအဆုံးတင်ဆက်ခဲ့ရဖြစ်ပါသည်။နောက်ရက်ဒီမှာလေဘလို့စိတ်ဝင်စားဖို့ရကောင်းတဲ့ဇလန်တွေကိုထပ်မံတင်ဆက်ပေးဦးမလဲဆိုတာစောင့်မျှော်နားဆင်မှုဖိတ်ခေါ်ရင်းနှုတ်ဆက်ချင်ပါသေးရှင်။နားဆင်သူပရိသတ်တယောက်ချင်းစီကိုလေကျေးဇူးအထူးပဲတင်ပါသေးရှင်။